ပရိသတ်များမင်္ဂလာပါရှင်။အော့ပရာဟန်တာချန်နယ်ယာပရိသတ်များအားလုံးကိုပြန်လည်ကြိုဆိုပါရစေ။တော်ရစ်ဇလန်ကောင်းများကိုတင်ဆက်ပေးနေတဲ့ကျွန်တော်ချန်နယ်ယာနေပြီးတော့ဒီနေ့ပရိသတ်များကိုတော့စိုင်းဆရာလေးမောင်ရေးသားထားတဲ့မိုးဆိုးနောက်တာနှောင်းမယာဆိုတဲ့ဝတ္ထုရောဇလန်ကောင်းလေးကိုဖတ်ပြတင်ဆက်ပေးကြပါရစေရှင်။ကိုကိုကိုကျွမ်းကျင်ပိုင်နိုင်လောက်ပါရယ်။ဒါကပေါင်းစုံကိုလည်းပြက်ခတ်တက်ဖြတ်ခဲ့ပူပါရယ်ဆိုတဲ့ကျွန်တော်လိုမိုးဆိုးတယောက်တက်ကတော့တယ်မမတားတဲ့ကလေးငယ်တယောက်နဲ့လက်တွဲပြီးတားကောင်နဲ့ပြက်ခတ်ဖို့အတူတူလိုက်လာခဲ့ပြီးတော့မှကိုကိုကိုအထင်ကြီးခဲ့မိတာကတော့ခွာချပြက်လိုက်ရမိတာကတော့ကျွန်တော်ရေပါဘလို့ဖြစ်တာလဲတော့မသိကျွန်တော်ကတော့ရွာလေးစီကိုရောက်ခဲ့ပြီးအဲ့ဒီကလေးကိုစတင်တွေ့လိုက်ရတဲ့ဆိုတာနဲ့တန်ရုံးစင်ဖြစ်တာကတော့အမှန်ပဲအဲ့ဒီကလေးကတော့အရက်ကလေးပေတတလောက်အသားကဖြူဖြူလူဟန်ကတော့နှွဲ့နောင်နောင်ပိန်ပပနဲ့လူရရတန်တန်လေးပြူရဲအသားရည်နဲ့လိုက်ဖက်စွာနဲ့နက်မောင်လာတဲ့မျက်ခုံစိမ့်ပြာရောင်တန်တဲ့မျက်လုံးချွန်တက်နေတဲ့နှာတန်းညင်ညာဖြူပွင့်လာတဲ့သွားရည်အပြင်တော့တတက်ကလေးတွေနဲ့အမတ်တမဲကြည်နာရင်တော့လူပုံချောကလေးဆိုတော့မိန်ကလေးတွေကငေးကြည့်ရတဲ့လောက်ရုပ်ရည်မျိုးယခုကျွန်တော်တို့အဖွဲ့အမဲပြတ်ထွက်လာခဲ့ကြတဲ့ခီးကတော့ပကိုးရိုးမကြီးအတွင်းဆိုပေမဲ့မရောက်တာကြာပြီဖြစ်တဲ့ရွာကလေးစီကိုပါပဲခရီးစဉ်ကတော့ကံပေါ်စာတာဒီပကိုးမျိုးကိုကြော်လာခဲ့ပြီးတော့ဖျားလေးကနေအတွင်းကိုဝင်လိုက်ပြီးဆိုရင်ပြန်လေထူထောင်ရေးတက်စခန်းလက်အတိုင်းဝင်ခဲ့ပါရတော့ရော်ထုံးကြီးကြီးရွာကလားစခန်းတင့်နေစခန်းကိုရောက်ပြီးအဲ့ဒီစခန်းကရွာခံမုတ်ဆိုးကိုသိန်းဝန်းတဲမှာတော့ကားကိုထားပြီးရနဲ့ရွှေတလေးချောင်းဘက်မှာရှိတဲ့ဇီတော်ကြီးရွာကိုကြော်ပြီးသရိကံပုံတံရွာငယ်ကလေး၃ရွာကနေစင်စွေရွာကိုတော့ရွာခံမုတ်ဆိုးဝင်းမြိုင်နဲ့ဇနီးစုမုံဦးတို့ရဲ့တဲစီကိုလာခဲ့ကြခြင်းဖြစ်ပါတယ်။အဲဒီကြေးရွာနဲ့အတူကျွန်းပင်ရွာအုပ်ဖို့ရွာငယ်ကလေးတွေရဲ့အကြာရွှေတလေးချောင်းကတော့ဖြတ်တန်းစီစဉ်နေရဲဆိုတော့တန်းငါးတွေကတော့အလွန်ပဲပေါ်များတယ်။တန်းငါးတရာအဲ့လိုပေါ်များပြီးတော့အမဲပြက်ခတ်လို့ကောင်းတဲ့နေရာကလေးဖြစ်တာမို့ရောက်လာခဲ့ရတာလည်းဖြစ်ပါတယ်။အဲဒီစင်စွေရွာကလေးကိုရောက်ခဲ့ပြီးတော့ဝင်းမြိုင်နဲ့စုမုံဦးတို့ရဲ့တဲစီကိုဝင်လိုက်တယ်ဆိုတော့ကျွန်တော်အဲ့ဒီတဲလေးကိုတွေ့လိုက်ရတာဖြစ်ပါတယ်။အဲ့ဒီတော့ကျွန်ုပ်ကတော့ဝင်းမြိုင်ဒီကလေးကဘယ်ကလဲကွာ။အရင်တော့ကမတွေ့ပါဘူး။ဘုရသားလေး။ကြောဘူးအိမ်နဲ့တနတ်တီကိုနေရာမှာချပေးရနဲ့ကျွန်တော်ကတော့ရွာခံမုတ်ဆိုးဝင်းမြိုင်ကိုလှမ်းပေးလိုက်တယ်။အဲ့တော့ဇနီးဖြစ်သူစုမုံဦးကအဖန်ရီအိုးလာချပေးရနဲ့ဝင်းထန်ပြီးတော့သူမှပြောပြလိုက်ပုံကတော့ဇီတော်ရွာလေးအစုံကနေကိုဆိုးဖေမညိုစိန်တို့လင်မယာကျုံရကြပန်လောက်ကင်ရှောင်ဖွေစားတော့နေကြရင်နဲ့ဘဝကိုရုံကန်ရက်တည်နေကြရတဲ့လင်မယာဖြစ်ပါရင်သူတို့လင်မယာကတော့အဲ့ဒီရွာသားတွေမဟုတ်ဘူးဘယ်နေဘယ်ရက်ဝန်းကနေပြောင်းလာကြမှလည်းမသိသူတို့နောက်ကျန်းကိုလည်းတီးကြတဲ့သူမရှိဇက်မြုပ်ပြီးတော့နေကြတဲ့အနေထားသူတို့ထံကိုတော့မိတီဧည့်သည်မှလာရောက်ကြတာလည်းမတွေ့ရဒါပေမဲ့သူတို့လင်မယာကတော့တရွာလုံးမှရှိတဲ့လူကြီးလူငယ်တွေကိုဖော်ရွေးစွာနဲ့ဆက်ဆံကြသလိုတာရီးနာရီးကအဆစာရရာကိုဖိရင်ဖိအကူညီပေးတတ်တဲ့သူတွေအဲ့ဒီလိုဖော်ရွေးစွာနဲ့ပြန်လဲဆက်ဆံကြတဲ့အတွက်လူချစ်လူကယ်ပေါ်များကြတယ်။ကိုဆိုဖေးဆိုတာကမုံလူမျိုးတရားဖြစ်ပါတယ်။တချို့ကတော့တပုံတယောက်လိုလဲပြောတယ်။တချို့ကလည်းလူတက်ပြီးတော့မှရှောင်ပြေးလာကြတယ်လို့ဆိုတယ်။ဒါပေမဲ့ဘသူကမှတော့တက်အသေးချာမပြောနိုင်ပါဘူး။စကားပြောရင်ဝဲတဲနဲ့ဇနီးဖြစ်သူကတော့တယောက်လူမျိုးကားပြားဖြူဖြူချောချောသူ့မောင်ကြည့်ရတာကတော့တောရွာနေသူနဲ့မတူဘူးလှုပ်တဲ့အလုပ်ကတော့တောရင်းဝင်မှုံနှုတ်မြစ်ချိုဇရစ်ချိုဖလန်တောင်မွေဂုံမင်းတောက်တာပဒက်စာတွေကိုတူးပြီးတော့ရောင်းချစားတော့ကြတယ်လို့ခင်မုန်းဖြစ်သူစိုးဖေးကတော့ကြုံရကြပန်ရရအလုပ်ကိုလှောက်ရှာပါတယ်အဲ့ဒီရွာမှာတော့သူတို့လင်မယားရောက်ပြီးအထိုင်ချနေလို့ရှင်လာလာအကြာမှာတော့ဒီကလေးကိုစင်းတောင်စင်ရဲမွေးခဲ့ကြတယ်။သူကြတဲ့အချက်ကစိုးဖေးဆိုတဲ့လူကအမဲလိုက်ချင်းတားကောင်တွေကိုထောင်ချောက်စင်ဖန်းတဲ့အလုပ်ကိုတော့ကျွမ်းကျင်စွာတက်မြောက်တယ်။ဒီကလေးကိုမွေးပြီးတော့ဆယ်နှစ်လောက်ကြာမှအမဲလိုက်ထွက်ရင်းနဲ့တောစင်ရတအုပ်နဲ့တိုးလို့နင်းချေတက်ဖြတ်ခြင်းခံလိုက်ရတယ်။ကျဲရဲသူမိသားစုနှစ်ဦးကတော့ကျုံရကြပန်ရှာဝေလောက်ကိုင်းစားတောင်းနေကြရင်းနဲ့လေးနှစ်လောက်အကြာမိခင်ဖြစ်သူကလည်းမှုကျွန်းရှိရာစီကိုအသွာငမ်းမွေကြီးတကောင်ပေါက်တက်တာခံလိုက်ရလို့တေဆုံးခဲ့ရပြန်တယ်။အဲ့ဒီကလေးဖေးဆုံးပါခဲ့တော့ကလည်းဘယ်အမျိုးမှမရှိဘူးမလာကြလို့ရွာကပဲဝိုင်းဝန်းချပေးလိုက်ရတယ်လို့
သူရဲ့မိခင်ကိုလည်းအရှက်ကားပဲဝိုင်းဝန်းချပေးရပြန်တယ်။အဲ့ဒီကလေးကိုလည်းမွေးကြမယ်သူကလည်းမရှိတော့သူတို့လင်မယားမွေးစားထားတဲ့ဂိတ်တိမသားဖြစ်တယ်ဆိုတာသိရပါတယ်။သူတို့လင်မယားမှာတော့သားထောက်သမီးခင်ကလည်းမရှိကြတဲ့အတွက်လိန်မာရီအဲ့ဒီသားလေးကိုလွန်စွာမှချစ်ကြကြောင်းကိုသိရပါတော့တယ်။နေပေါင်းဒီကလေးလင်မယားကဘယ်သူလဲပြောပါဦး။သူ့လင်မယားအောင်မြင်မြန်တဲ့ရောင်းချောင်းစီရတော့ဘဖုံကသူ့ကိုတော့ပြန်လွှားရဲလို့ခေါ်တယ်။မိဘတွေကစင်းရဲလွန်းတော့ပညာလည်းမတက်ရှာဘူးပေါ့ဆရာတော်ဖျားကြီးကတနာလို့ဆိုပြီးတော့စာသင်ပေးထားတော့သေစာရှင်းစာလောက်တော့တက်ပါတယ်ဒါပေမဲ့ဒီကလေးသူ့ရဖခင်တက်ထားတယ်မဟုတ်ဆိုအတက်ပညာတော့သူ့ဟာတော်တော်ကျွမ်းကျင်ရှာတယ်ဗျအခုချိန်သူ့အတွက်ရန်ကလည်းများတယ်လေဘာကွာဒီကလေးကိုမွေးမဲ့သူတော့မရှိဘူးရန်ကများတယ်ဟုတ်လားဘလို့ရန်မျိုးလဲကွာပြောစမ်းပါဦးဒီလိုပါဗျာဒီကလေးရဲ့ရုပ်ရည်ကလေးတစ်ခုဘိုးလေးမြင်လိုက်ရတဲ့အတားမဲ့လေဒီရွာထဲမှာရှိကြတဲ့ကလေးတွေရုပ်ရင်နဲ့တခြားစီမို့လားအသားကလည်းဖြူရင်းမျက်လုံးမျက်ဖန်နှာတငါစာချောပြီးတော့ကျစ်စရာအသွင်လေးဗျာအရွယ်လေးကလည်းရောက်လာတော့ပိုးပြီးချောတယ်ဒီလိုပိုးပြီးချောလာတော့သူ့အတွက်ရံများတာကတော့အဆပြိုးလာတာပဲပြိုးဟုတ်ကောင်ဝင်းမြိုင်မင်းစကားငါနားထောင်နေပိုးတော့နားရှုပ်ပြီးဟိရုပ်ချောတာနဲ့ပဲကလေးကရံများရသလားကွာဘလို့များပတ်သက်တယ်လဲငါလည်းရှင်းအောင်ပြောစမ်းပါအဲ့ဒီချက်ကပဲသူ့ကိုဒုက္ခပေးတာဗျာရုပ်ကလေးကချော်တော့ဒီဘာရောအနီးနောက်မှာရှိကြတဲ့ရွာတွေကမိန်းကလေးတွေကသူ့ကိုမျက်နှာตาပေးဦးစားပေးကြတော့တခြားလူငယ်တွေကမနာလို့ဖြစ်ကြတာပေါ့ဗျာပြဿနာအပ်တာပဲ။အိုးအိုင်စီအိုင်စီကျွန်တော်ကတော့သူ့ရဲ့စုံလို့ရင်းကိုသဘောပေါက်သွားပါတယ်ဗိုးလေးအဲ့ဒါဘာပြောလိုက်တာလဲဘတ်စကားလေသူ့ရဲ့မိကြောင်အပကောင်တဲ့အဖွဲသားတွေဝါရီကြတယ်တော်သူတောင်သားတွေရဲ့ရိုးသားချက်ကတော့အဲ့ဒီလိုမျိုးအကွာမင်းပြောတာငါသဘောပေါက်ပြီလို့ပြောတာကွာအင်္ဂလိပ်လိုပြောလိုက်တာဆက်ပြီးတော့ပြောပါအောင်အဲ့ဒီကလေးပါပဲအဲ့ဒီကလေးကြောင့်ကျွန်တော်တို့လင်မယားလည်းမျက်နှာပွင့်လာတာပဲလေမင်းကလေးတွေကမျက်နှာตาပေးစိတ်ရမှန်သိလို့ဟိုဟာလာပေးဒီဟာလာပေးအဝတ်စားတွေလာပေးစားစရာတွေလာပို့ပေးခင်းစားလာပို့တဲ့သူပို့အိုးအိမ်ကိုအကြောင်းရှာပြီးတော့အလဲလာကြဇနီးတဲ့ဝိုင်းကိုရှော့ဖို့ချက်ပြုတ်လောက်ကန်ပေးကြပြဿနာကလည်းအဲ့ဒါကစတာပဲနောက်ထပ်ပြဿနာတစ်ခုကလည်းရှိနေသေးတယ်။နဖူးစာဆိုတာလည်းစမ်းသလားဗျာ။ရွာလေပိုင်းကပယောဂဆရာဦးညိုမာယသမီးတယောက်ရှိတယ်။သူ့နာမည်ကမြမအေးတဲ့။အဲ့ဒီမြမအေးဆိုတဲ့ကောင်မလေးကဒီရွာရဲ့ကိုနောင်ကိုင်းလှအေဂရီလေး။ကိုလုံးကိုထရလည်းအချိုးအစစ်အဖုထစ်တင်နေ။မေယာတွတ်တွဲမျက်လုံးမျက်ဖန်လေးကတော့တမင်ငယ်လေးလိုဗျာ။အရေးလေးကလဲ့နေရော။နာတန်လေးကစင်းစင်းအသားကလည်းညိုတဲ့ဘက်ကိုအားတာရဲဆိုပေမဲ့ဝင်းဝါပြီးတော့နှုတ်ညံ့နေတာ။နမောင်ရှည်လာတဲ့စံကေတာကြည့်နေတဲ့ရင်နမွာသူမအသေးချာကြည့်လိုက်မယ်ဆိုရင်သူလေးရဲ့အလှပါလည်းပကေးပဲပြောအင်းကဟာမှကျင်းနေတော့ကြွားတာပေါ့လေသူရဲ့ပြောကြောင်းကျွန်တော်တို့အဖွဲဝိုင်းဝန်းပြီးတော့ရှည်လိုက်ကြတယ်အေးအဲ့အဲ့ဒီလိုအလှပိုင်ရှင်ကိုပြောချင်တာပါဗျာရွာတွေမှာရှိကြတဲ့ကာလသားတွေဝိုင်းပြီးပိုးချပန်းချကောင်မလေးကလည်းစေးစရာကြီးရဲ့တူရဲတော့သမီးဖြစ်တယ်လို့ဖခင်မုတ်ဆိုးပူကြီးရဲ့သမီးဆိုတော့ဘိုင်းကောင်းကြောက်ဖိဘဝကိုရုံးကန်နေရပါမယ်။ဖခင်အိုကြီးကိုတော့သမီးလိုသမျိုးတားလိုတသွဲလှုပ်ကြွေးပြုစုနေတဲ့သူလေးဖြစ်တာပေါ့။ကောင်းဆိုင်တိုးတိုးခင်းရွက်ခုဖောက်တဲ့စီတွေပို့ရနေဘဝကိုရက်တည်နေရတယ်လို့ပြောရတယ်ဆိုပေမဲ့အသင်တင်တော့လဲစားနိုင်တောက်နိုင်ပါရဲ့။တိတ်ခါကလည်းကြီးတယ်လို့ဘယ်ကာလသားကိုမှဥစားမပေးဘူး။ဘဝလည်းနားတဲ့သူဆိုတော့အလုတ်ကိုကျိုးစားတယ်။အလုတ်ကျိုးစားတဲ့သူကိုလည်းအထင်ကြီး။ဘယ်ရွာသားကိုမှသူကအထင်မကြီးဘူး။စေဖို့ကြောဖက်လည်းမလုပ်ဘူးအဲ့ဒီကလေးမကျွန်တော်ရဲ့မွေးစားသားပြန်လွှားကြတော့မျက်နှာသာပေးလိုက်တာမပြောနဲ့တော့ဒီကလေးကလည်းအလုံးလုံးမမုံပြီးတော့ရက်လုံးနေကြပါတယ်ဆိုတော့ဒီလိုဆက်ဆံနေဆိုတော့ပုံမောင်းကြတာပေါ့လေဟုတ်လားတလို့ဆိုကလေးနှစ်ယောက်ကရောချစ်ကြိုက်နေကြပြီလားခုနေတော့အဲ့ဒီအစင်ထီတော့မရောက်သေးပါဘူးနောက်တော့လည်းတန်ရုံးစင်နေတွေ့သွားကြမယ်လို့ကျွန်တော်တို့နှစ်ယောက်ကတော့တွတ်ထားတယ်ခံမနာပေါ့ဗျာဒါနဲ့မေးပါအောင်မေးမင်းကလေးအလုပ်စူးစမ်းသူမှအထင်ကြီးရဲ့ဆိုတော့မင်းသားကဘာအလုပ်တွေများလုပ်လို့လဲကွာအမဲလေထောင်နေပြစ်လဲပြစ်တယ်တခြားအလုပ်တွေလည်းကြုံရကြပန်းလုပ်ပါရဲ့ဗျအမဲလိုက်လို့တောထောင်ကရှောင်းရလာကွာအချိန်နေရဖြစ်ပါတယ်တပတ်မှ3လေးကောင်လောက်တော့ရတယ်သူလေးရှာပေးနေလို့ကျွန်တော်တို့အထိုက်လျောက်စင်ပြေနေတာဒီကြားထဲဝါလက်ခုတ်တယ်ထင်းလက်ခုတ်မီးသွေးလက်ဖုတ်ကျိန်လက်ခုတ်လုံးလို့ရသမျှလည်းလုပ်ပါသေးတယ်လေသူကပြောပြနေတဲ့အချိန်တော့မေဘုခန့်အတွင်းမွေးစားမိခင်ကြီးနဲ့အတူထမင်းစားနေတဲ့အဲ့ဒီကလေးကိုကြည့်လိုက်တော့
ဆေးမကောင်းဖြစ်မိတဲ့လုံရှင်ထဲမှာလည်းနှစ်နွားရတော့အမမပဲအောင်မြတ်မြတ်ခေါ်ပြန်လွားလိုက်ရတော့ထမင်းစားလို့အပြီးပစိုးပိုင်းလေးနဲ့လက်ကလေးကိုတောက်ရင်းနဲ့ကျွန်တော်တို့အနာလာပြီးတော့မှအဖေရဲ့တစ်ခွက်ကိုတောက်ရင်းလောင်လေးကွာနဲ့လေးသိအိတ်ဒီကိုယူပြီးတော့အပြင်ကိုထွက်တော်မယ်အလုပ်ကျွန်တော်ကပြန်လွားမင်းကဘယ်လိုသွားမလို့လဲကွာကျွန်တော်စားပင်သွားထိုင်ပြီးတော့စောင့်ပြမလို့ပြောပါရဲ့အ
Pukulon, Pochwe, Ngawa Nengabya. Erijarema Nganganwa. Biro, Wu Aoche, Ao Langa. Dozao Nem Yau Dile Lata De. Pena Malegua, Bla Wili. Shwe Dile Chao Ye Hoba. Gome Dozi Ye Mawa. Piu Le Dwe No Bielo Yari. Tuya Pio Chao Chenuaro Sengwen Sa Dora Suro. Alasu Neongwa. Ngale Mena Lai Biami. Tume Sa Biyo No Sao Ha. Amangaro, Chenuaro Pwe Manasa, Pai Pi Sa Tao Bija Biro. ดอมาบจะเข้าใจว่าซีซันท่าจะเป็นไงจันทร์วันพยัญชนะเลยมีนบีโร่อัตไทยเลือดตู้จางกุเลตินุเซเว่นซาลาเกเรซูโร่ตัวเนสเซนเวปตันนี่เรียนมีอีสุเร่ไม่มีผิวจางกุเลลีลาดีเขาจีนุเร่เพียงตัวยามมอสูเอเชตุยกัวอาเกะคันลูเร่ตัวจางเปียบไปอาบากาวเนปวยตาเรียชิคุโลซีซันพยัญชนะเดอปอมาโร่จะคู่กูชิลูสุรากูตีท่าจาร์เอจวะปามาเวมีผิววามุ มันเนี่ยสาสาต่อไปอันนี้จะโนการอลีตันนั่นเองปล่อยจู่ๆพรุ่งนี้ลีตันละกูสวยกันไปอันนี้ทุลักเกจาวัยเปล่าไม่รู้อยู่อะไรมาเยี่ยงในสังสีละอาบ้ากูไปทำเป็นสาวไปเลยเปล่าไอ้เจ้าตั้งลูกชายลูกนะหัวดำมาเลยกว่าหัวยาวเดือดร้อนไปหมดจะสาวเนี่ยตั้งมาบอกว่างั้นล่ะสาวเนี่ยจะได้ทายาเราเพี้ยนเสียไอ้เจ้าทายตั้งแต่ก้าวหน้าบอกว่าชวนเลยมารับช่วยมั่งโมไอ้เจ้าปองสังสีอันนี้เลยยาวเนี่ยเปล่า งั้นฉันจะได้จอดสุดที่เกาหลีป่ะนายเอาตาแต่หน้ากูสิรวยไปอ๋อชวนเล่นเล่นใจชาวนั้นละเกจใจจันนรุนนายเอาตาโรชวนคนนี้เนี่ยจะไปเวลุงเอ็ดจูอารอกวัดจีกวัดจีเลวยินดีดูดีดูตะพันปูทุจาระกูโรตะทิพย์มีไว้ดีจะกาเลจันนรุนเนี่ยชีวิตจะเจนแต่ใจตัวเองตาอ้อมยันเนี่ยลูกพี่ว่ามันรู้ว่าไหมปั๊บฉันรู้เลยสุโรดีกันเลยมามีบ้านนับบ้านละวันเลยไม่ใช่สวยมีตาสิงห์เล่นนัดดิเนี่ยจะกาเลยไม่ใช่ สูบเพียวเลยไม่อยากกันนะทุกเช่นข้อยุบิโรมวยซาท่าจาระกูเลยอารมณ์ก็ตีมาเว้ยแต่รู้เลยไม่อยากมากันเลยตาเท่าตมีกันกันเลยไม่ใช่จ้าวสุโรที่กันเลี้ยบมาสูบปองไปโรแต่น่าจะชิดจ้าตลอดชัวร์เรามาในใจไม่มีพี่กันเลยรักกันเลยเอเชียไปลาลากูเขยารอเอเมียนสาวนี่ไปก่อนจังกันพี่พูดชอบเนี่ยไอเนี่ยเป็นตลอดลุงเอ๋กันละตาป้าเอากันเลยเอเมียนไม่จีสาวไม่จีพี่จ้าเลยเฉยอะไรเช่นจันนวารอ อะไรเช่นจันนวารอใช่แล้วใช่ป่ะใช่ยาวเดือดลุติยาวเสด็จสุโรตุรุจวัดตุรุจวัดตาเรียที่ชิดท่าจับปีตาบ้าไปไอ้มารอจันนวับจันนวลีอุซาปีอัตุมิโยเน่แต่เนกูเป็นปีกายขันทารีอันนี้ทั้งกูจุยไลจาระเน่ตุรุจวัดการอนางกูโซกาวอันนั้นจะมามหดบ้าบ่ถ้าเกิดลุทธะมันไปอยู่อันนั้นจะโซกาลาเกเรสวยเนาะจันนวลีมาเข้ามอันที่เอชินายนาวตุรุรีตีมีจ้าเสจเน่นาเลเสจจันจาริสนาเน่ ไอ้ลูกพันธุ์ที่เปล่าเลยดิในยอดด่าชวนเลี้ยงไปมาชีเร่อพยูจีมามอเย่ไอ้ยาปงใส่มารอไอ้ยาจะเป็นเล่นเนี่ยสาวต้องเสียเรียวเลยไอ้เทมาเทลูในยอดด่าสั่นเลยไปชาวนาลาเกจายเนี่ยชวนเทอโลขึ้นจังหัวจอบีเล่นเล่นจ้าวใจเช้าเชียวไปเสียวอุดีทุนลาเกจาวัยแต่เนี่ยไม่ไอ้ยาปงชาวเนี่ยพยายามสู้บุกว่าปะเป็นลูกพยูเล่าด่าเลยชูไม่ดูไม่ใช่ลูกนะเขาเดลี่ชูไม่ดูไม่ใช่ลูกบ่ ตัวเราอยู่จะนำมันนั่นเอาใจเนี่ยเว้ยที่เราเกิดสิเนี่ยพี่โอก็กู้สิบเจ็ดเนี่ยเป็นตัวตัวอยู่มาเลยตัวอยากเจอจังจะนอนเพียงไรไปแต่ตั้งเอาเรามาช่วยสกัดเล่นจังเลยอันนี้เนี่ยแม้แต่เนี่ยพี่พูดละมาพี่พูดเปล่าเปล่าอะคุณมาไกลผู้ร้ายเปล่าจ้าป้าแต่เนี่ยเลยแม้เลยลาลากาเลยแต่เนี่ยไปงั้นก็น้อยลูกเอาเก่าต้องสักต้องสักงาจะตาละเอาเก่าที่เป็นลอยไงงาไกลท้ายแต่เนี่ยจะรอเดี๋ยวเราไปแต่เช่น ไอ้สิ่งเหล่านี้เอาเก่าที่เป็นลอยดีเทปโอจีเอาเก่าสวยเนาะตีกันที่เนาะเลยชาวบ้านเลยจันนี่เลยเอาเปล่าเปล่าไหมไอ้เปล่าเลยกว่าไปเลยไอ้คนจันนรุตัวเมื่อไรเลยแต่เป็นจิตเป็นจุ่ยเลยไหมไอ้มาตีท่านเนาะฮะไม่อะไรกว่าจอยเรามารอแต่เป็นจิตเป็นอะไรกว่าอันนี้เสียเลยงาตียาบ่มาหอบผู้อับปายไอ้ไอ้เป็นยาทุจริตอับปายที่เอาลูกเปล่าเปล่าเฮาล่ะฮะป้าเป็นน้องกว่าไปลุ่มยาทุจริตเลยกว่า ตีทารอสาวยังสาวยันนี่ตีอะไรบ่เอเป็นยารอเล็กเขาเป็นสิเวปายี
ตัวจี้เป็นอะไรเป็นอยู่ที่ว่าต้องอยู่ชีวิตอยู่ตัวเราได้เป็นอันนี้น่ารู้เรื่องอารมณ์อะไรปุ๊บจะปัตตาจ่ายอะไรเป็นอย่างนั้นจี้รู้เลยเปล่าเลยเป็นอากูต่างกันไม่ใช่หรอตัวปัตตาเรื่องอะไรติดอยู่ไว้ตัวเองเอาตัวกูพยายามจะไม่สั่งยาบุอ่ะป้อนสุนนะแต่ไม่ยิ่งสาเช่นดูแลไม่เข้ามาไม่ยอมรู้สั่งจีนอ่ะนักการเนี่ยไปเฮ้ยเหรอปลุกนักการน่ารู้ฮะไม่ใช่หรอเราเสี่ยงเวลาตัวไปสบาย นั่นมองน้ำมาลูกพี่เลยเอเชจ้าลงจี้นัดเดียวพี่เลยป่ะตัวยังสกัดจ้าจนว่ารอปฏิมาหน้ามาอภัยลอยตีนั่นเองเขาโดนเลยเขาเจอะไรมองน้ำมาอภัยส่วนน้อจนน้องมั่วสูบบวานเนี่ยจะเล่จะสาชาวเขียบุรีโดดเอาหนีมาอัดด้วยจงชาชาเขียบไปอันนี้อาเป็นส่วนน้องอคุณลูกปฏิมาหน้ามาอภัยหนีมารอหน้ามาเป็นตัวไปเนี่ยเป็นเชิงอาโปวิโอตัดที่ชายพอเป็นลูกเลยส่วนน้องหน้ามาเป็นตัวลงว่ามามาเข้ามูใส่จี ไอ้ลูกตีทาราจังมาเว้ยไอ้มารอเสพยาหน่อยดิจะเอาไปเลยเสียเงินเนี่ยตั้งขยันลุตยาระไอ้เป็นจิตธรรมอามาตย์กูเล่าแค่ไม่รู้ลุไม่อยากอยู่เลยเฮ้ยเหรอปลุกอามาเลยกว่าจิโร่ไปตู่โตเลยอาเป็นยังไงโตสิเอาใจเนี่ยจุโร่ช่างดีอะมันลดอะไรส่วนนั้นเป็นทักกูจะไปปองนะเสียเอากระติโร่ไอ้เป็นเอากระมาข้าวเลยเป็นเสียงของสามใจไอ้เป็นอะไรเอามาโตสิอยากเอาใจเชื่อจุโร่ เอาเลยเส้นลวดมาจ้ะเอเชงอะไรเอามาไปกูรู้ไปสุดรอเส้นสั้นๆเนี่ยเอเชนจะคุยใหญ่ตัวคุยเป้าเตี้ยวจ้าจะเตะตัวเสียนี่เนี่ยแต่ช้าแต่ตัววายะจังจ้าเรามาลาไปเองแต่ในทักการนี้วิโอเอามาเชื่อตัวเสียเดียวตีเนี่ยงอวิโอเป็นไรเด้อไอ้เรามาตัดที่อยู่ละมีไอ้เล็กเขาเป็นจีมาตีลายยาโรระเปลี่ยนไปตัวชูจังไปนี่เราเอามาเชื่อเสียเอากะเป็นสีลงจิ๋วเปียไปอุกเกนในสั่งเท่าไรเด้อ อ่ะพ่อพี่เชื่อเรื่องเล่นเนี่ยเปล่าจ้าร่าเสียงเนี่ยเนี่ยไปตั้งหลายจ้าโรเรลุสุราเวลีบ่ะฮักเอาเลยเปล่าน้าฮักก็เขาอย่าลากว่าแม่พี่อาตีตัวไปไปฮะอ่ะพ่อว่าเลี้ยมาป่าไปเนี่ยแม่ไม่เอารับเป็นเราติดเลยอ่ะพี่ไม่เอาเอ็มมาไปเลยเปล่าลีใจน้าที่ผมเสียใจจีเวเอ็มมาไปรับลูกพี่เลยตัวเราจะน้าพ่อเปล่าน้าจันดีเลยจะโน่เลยเลยเอ็มมาใจมามาในร้านอะไรเป็นสิอากูจะเอาเองพี่มาสู้มา เรามากันมาแบบเชฟอ่ะเอ็มมาใจมาเลยไปจะล้วนสุรากะกะลิตยาสูบไปไหมตัวพี่เลยสกายยาโรกะลิตยาเนี่ยมันดูว่าวตัวพี่เอ็พี่เอ็กูพี่เอ็พยานี่ยันเนี่ยจะน่ากูตัดที่เป็นนี่โรจะอันจะออกเชตัวไหมเลยมันทารุว่าไม่ใช่หรอแม่ไม่กายทามารอกว่าใส่มาเก้าสายพี่เอ็มนี่เนี่ยโรอารุตัวหนุ่มพี่เอ็มเนี่ยเส้นจะมาบ่หรือเลยจะน่ารู้เส้นเลยช่างนั้นล่ะจ้าไปไหมตัวพี่หลบเชียร์มิวแบนจ้ากงยามารอ จะน้องชัวร์เข้ามาสู่เลี้ยงยาเพื่อขยายเอพเจตอยู่เพียงแต่ที่ไหนเอพเจก้าจีตาเนี่ยเขี้ยวมันจะโน้เลี้ยงยาเนี่ยจ้องเรามารอมีตัวผู้เป็นโอคุยโอขอเป็นยาสิโอจะเอามารอจะติดกับว่านักการเนี่ยเลี้ยงเว้นสวยเลยดิหลายเรื่องไปเอาเช่าเมียวนี่ยาโก้ตีนลายยาเรื่อยจ้ะเพียงแต่เนี่ยคุยโอเอามาทักเก็บไปเอาตัวตัดเป็นเบาใจใจจะติดกับเอามาจะนี่แค่เรื่องคุยโอก็เลยไปยาเนี่ยขายยาเลยดิอะไรคุยอัดเต็มยาไปเอามาสร้างตีเวเน อาสาวลุทาไปรอเป็นหมดใจเนี่ยตัวเลี้ยงยาหมดใจเลยเฮ้ยกันเนี่ยมาตัวไปรอเป็นหมดใจยันชาไปรอก็แค่ว่าจะเขี้ยวมีงาเจ้าเจ้าในโอเคยิ่งเจ้าตีเพียงจะมาช่วยจ้ากูเนาะอะไรเดียร์เป็นสิ่งละวันตั้งสิจะได้ตะเกียบกูบอกว่าซีซันหน่อยอะไรกันจ้าลูตีเนี่ยงูชูเลยยาโรจ้าคุยตีเนี่ยเทียนไปยันเนี่ยเป็นสิ่งละงูพัฒนียากะเจ้าเจริญเพียงไปรอเอาไปกูคงช้าเจ้าเจ้าอยู่ในอวัยวะทุกปีตัวมาเลย อากูตายอะไรยามารอแต่สิทิ้งซะสิ่งนี้จะได้เลี้ยงยาเอพเช่ป่าวไหมบ่สู้ยามาจีเอพโจจ่ายเอเทมารอรู้ตัวหรือยังจริงกันนั่งรอจ้าคุรีเป้าจ่ายตีนันเนตูจังเลยจ้าบุนาวาสีอากูตุพักเขยอะไรจะกูตีทารีจ้าเอเป้เอามาสิ่งนี้จ่ายจ้าเสียเอาเดียวตีนันเป็นลูกจ้าเล่าเท่าไรเดี๋ยวสูบไปไหมตัวเจ้าเดียเป็นอะไรตามมาเอเป้มาหกน้ำมันน้ำมันเนี่ยเปียวช่วยตัวยาตายยองจีอากู กูเกยยองจีนี่จ่ายเป็นจีพเจเดจ้ะนักการไล่เจมพเจสุรากรอเชียวมาตันตียาไม่ใช่ยาโรมาไหมอ่ะป่ะเช้าหน้าเราหนีไปเชิดเต้าเซนเอกาวเนียวจุยนานเนาะป่ะเช้าอย่าคบกันมาเราคอมเมนต์ออยสิยาตุทิตาจุเรอเอาไลเอาไลเซนลาเด็ดดิแต่เนี่ยป่ะพี่โอพี่ผู้ไล่ฮ่าไม่อยากเลิกว่ามั่วสู้วันสู้มาพี่จะไปห้องมาเลิกว่าสายพียงวันจ้าจะเด็ดเซนโลเอกาวเนียวมา จะเด็กเอากลับมากกว่าแม่พี่รู้เอากลับแล้วก็รอเลยเสียในเราไม่เที่ยว
我们不如搞点么路人过，别忘。今朝谁走到门，第六拉肉没地方不？今朝表老大路阿爸爷，这刚进表让跑步边，欧来过表了，欧来过表了好了。不如苗来过表上，没打算欧包阿爷，这就欧说生俺看到谁？俺那时候俺个欧来，好拉过，俺老皮欧过让么追步步，别来么别跑步，不如前面么别下得来过，阿爸我表表不话。 路亚西哥，小豆妈妈，那么什么也没有。这个路面皮欧来做瑞索因，也比么老人咯。这路阿别开呢，刚过为阿爸这样没。俺路来个地背里边，好瓜。没路么老来么老啥个哇？俺路没做些买的刚过，没阿别开呢，刚嘛这样的来瓜。好点哩，阿爸爷，阿爸你来么面铺铺，别来么别铺铺说咯。路面老多来说，够么样嘛说路吧。都表让来好的。 今朝我追上这个六二年的时候，都表人是讲来看不要隔壁来的，而都进那道来。今朝我来追这个文老板的，都来我了，来等那别的牛，等别路的一转，把文件我来来下进来再看嘛。我用车票嘛拿的，总个讲我们那要人呢，不过嘛车票也办住住等那个六票来的，后来等那个六办住住等那六块的挂，表我怎样办住住两码事。 是啊，讲过来，你是啊，你是来的是，这张你别看也不要，我别等那没有外挂，是是里边做，真内容，张磊也别在等那没有外，啊，等我来对面再补，谁叫我我参加那啥的，啊，等老板，老板出的，毛等我不能不要，老干你说，表演我今天出不了，毛等我，还是有偏出，阿哥差了没做耶，毛等没到别的，没差呢，这都没做耶。 电脑才快耶，和谁请的业务，个别么搞那都不让请不要，这可能过年也来过。阿哥没有和我用平安的哪里做，这边没，这边要么查。这边是做那只能我等那个，我用车票时候唱不要，哪里我用车票时呀，总个是有两笔钱来的。阿哥我也开的呀，等等。等那等什么咯？我用车票趁时嘛是总个搞咯，一张的票看你眼内。 也别太是有表彰老板，格来比别乱比较的。找的也不，等下对面走路，那要打，生了不要少人了咯，多少是要的。找个人面生道路，骗你话的，走那这边的，是带你咯，边上看过，对哎，没你我个，长得也，多着呢，长辈，啥也变几位个嘞，生生世世，五五三三，是你不要，你不要这么吵闹咯，生疏没能力。 张军是要多日来嘛咯，漳州熟人一转，特别你要看上上帮你吧。路上两台，一台个周文章不要，隔壁人一拆开呢，长腿有两只来的卡嘛咯，谁人的排骨干不要是我当的，妹妹龙龙，周文爷的干我对呀人呢，来张也是要，请别人的别端来吧。张哥是一转谁都不要，俺也别带来张不要，都是干来搬出的。 刘丽人啊，看那家人人都多那个追了呀，找不个太多么指望不？龙松是嘛，是被打了耶。你要打长队么？身体不呢？高明着急是要不是有多个那个吧？好吧，别问啥你也当咋了？何谁是伢你咯？你本来知道帮你耶，张国荣那多个多来张边伢呢？后边嘛是耶，甚至小过三楼，这边子也被那武当个路。 我所来谈来咋样啊？一旦那样子有拦进来吧。高明一说，我说你屋里过了，就算该配不要，啥道理咱也不懂，跟我这样。咱那样的等你啊，就想让高你。啊，高你要说，到底我你把学历说了，没老实啊？俺们也闹白毛了，手脚没没几人呢，谁来骂老实？现在有闹着白不要呢，手脚你有卡头不要，再开得在。 啊！对于那屋里有三家人，啊，当真的有嘞，上回三道的的，啊，就这片，表，蒙拉屋内，可是屋里个在那得在，伢到阿片家咯，二里刚没完，你把所有一片没拆不，伢摆没一片拆得在，谁过来转着呢？真的话没别的不买，等那内清查来打毛，别乱的找内都提不要，刚卡家里一转，刚进来一个上进来的。 大家都讲你话都是有小老人，就看门子困得高那不的，乖个呢，乖个呢，阿当你要是在家里，阿当你不要上进的心，
ကောင်းမင်းတော်စီရဲ့ဟိုဘက်အစွန်းစရာပုံမူကြီးထွားတဲ့အကောင်ကြီးတကောင်ကတော့စူးတောင်နေကိုရိုက်ခတ်ပြီးတော့ကျေလောင်တဲ့အတန်းကြီးနဲ့ဟစ်ကျွေးပြီးသူ့ဖော်ရရှိရစီကိုဒုက္ခနာရကိုတွေ့လိုက်ရပါတယ်။အဲ့ဒီချိန်ပြန်လာလက်ကိုတို့ပြီးတော့လေးတန်းနဲ့ပြောတယ်။အပါအဲ့ဒါဒီအုပ်ရဲ့ကောင်းဆောင်အထိသူ့အရှင်စပြမယ်နော်။ကျွန်တော်တို့ပြန်ပြောရပါဘူး။သူပြောတဲ့အတိုင်းအဲ့ဒီအကောင်
ကျွန်တော်တနက်ကပောက်ကွဲတဲ့ထွက်ပေါ်လာပြန်တာနဲ့အတူတော့ဖြူကောင်းနေချောင်းအတွင်းကိုလမ်းစင်းသွားတာတွေ့ရတယ်။ ကျွန်တော်တနက်ကပောက်ကွဲတဲ့ထွက်ပေါ်လာပြန်တာနဲ့အတူတော့ဖြူကောင်းနေချောင်းအတွင်းလိမ့်စင်သွားကြပြန်တယ်။နောက်တစ်ဖန်ကတော့ပြည့်စံမကြံတော့တဲ့အပြင်မိသားစုအုပ်နဲ့ဖြူကိုးကောင်ကတော့ချောင်းရဲ့ကန်းဆက်ရေးကြီးကြီးထဲမှာပုံစံမျိုးစုံနဲ့တေးပွဲဝင်ပြီးတော့သွေးတန်ရဲရဲရီအကြအံ့ဩစရာမြင်တွေ့ရတယ်။ပြန်လွားနမေရကလေးကြောင့်တနေရာထဲမှာတော့ပိတ်တာချင်းတစ်စိနီးပါးစီရှိကြတဲ့ဖြူမိသားစ
ကလေးကိုနှစ်လုံးအားရပွေဖိုင်လာရနေကျေးဇူးတင်လိုက်မိတယ်။ကဲပြန်လို့ကငါတို့နောက်တနေရာလေးရလိုက်တဲ့အကောင်နေရာမနေပါလားကွာ။စားပြီးတော့တက်ထိုင်ကြဝလို့သေးလို့လား။ဘလို့သဘောရလဲပြောစမ်းမ။ဘလို့သဘောရမှလည်းအပါရဲ့ရွာပြန်ပြီးတော့လူတွေခေါ်ပြီးထမ်းစာရုံမပြ။ဘာတွေများထက်ပြီးတော့လူအုံးမှာရောပြ။ပြန်မယ်။အပြောရေးဆိုင်မှာဝင်ဝင်လာလာတွေအိမ်ရောက်မှတောက်တော့။စားပြီးနားစာရုံမပြ။မနေ့ဖက်မှာလာ
ကိုကိုကိုမုံဆိုရက်မာကြီးတယောက်အဖြစ်အထင်ကြီးထားခဲ့ပြီးတော့သွေးနှစ်ထင်ရောက်နေတဲ့ကျွန်တော်ကတော့ဖြူအုပ်ကတော့မတွေ့ခဲ့ဘူးတလို့ပြန်လဲမပြတ်ခတ်ခဲ့ဘူးတဲ့သူတယောက်အခုလိုထင်မှမထားတဲ့ဒီကလေးနဲ့တွေ့မှဖြူမိသားစုတအုပ်လုံးကိုတော့ကောင်းအောင်ပြတ်ခတ်ခဲ့တယ်လို့ညလဲမမြင်ဘူးတဲ့ကျွန်တော်အဖြစ်ကတော့ခက်ရှက်ရှက်နဲ့မချစ်မယဲမိလိုက်တယ်ဖြူမိသားစုအုပ်ကြောင
ကျွန်တော်တို့ရဲ့ဒီပါဝါပေါ်လေဒီကောင်ရလက်မှာအကြောင်းတစ်ခုခုကြောင့်တည်သွားလေဆိုရင်ဇန်နဲ့နောက်လိုက်ကောင်တွေကမတော်တက်မလာတက်ဖြစ်ပြီးတော့စမ်းတော်ဝါဖြစ်ကုန်တော့လားမိုးစိုးလောက်တဲ့လူဟာတို့ရဲ့ဒီပါဝါကိုတည်ရောဥဆောင်လာတဲ့အကောင်ကြီးကိုအရှင်းဆုံးတက်ပြရတယ်အဲ့တော့မှနောက်ကလိုက်လာတဲ့အကောင်တွေကဘယ်သွားလို့ဘာလို့မှမသိတော့ဘူး ဒီနေရာမှာပဲတဝဲလဲလဲနဲ့ကောင်းဆောင်ရွတွေ့ရနုံနုံနဲ့လက်ပဲရှာတော့တာဒါဒီကောင်တွေရဲ့တဘာဝပဲလေဒီတဘာဝကိုသိထားတဲ့မုတ်ဆိုးတွေကအဲ့ဒီအားနဲ့ချက်အပေါ်မှာအနာယူကြတယ်ဒါတော့မုတ်ဆိုးတယောက်ရဲ့ပညာရက်လေးအပါရဲ့သူပြန်ပြောင်းလိုက်တဲ့စကားတွေကြောင့်ကိုကိုကိုတော့မိုးတလုံးလေးတလုံးဖြင့်အထင်ကြီးနေမိရဲ့ကျွန်တော်မုတ်ဆိုးကတော့နှစ်ဖူးကိုလှောက်ဝါနဲ့ပြန်ရလာရင်ကအ
ไม่ยากเจ้าจังดังอ่ะไม่พูดหรอวะไม่ยากงาโกรายเล็บที่ยาบาร์เลยไม่ยากงาเจ้าไม่ยากจะน่าบาร์เลยกว่าจะน้อยสกัดใจเปลี่ยวเปลี่ยวคันไล่ตัวตัวสามเอ็ปเปลี่ยวเปลี่ยนจีเปลี่ยวเปลี่ยวเลยอ่ะบ้าวันคันไล่เดนอ่ะ
Dazo not to go at the Biome. Eh, hola? Shouldn't I put the lola? How deva? A co a babjeta, me dazo ono. Ili, me dazo o. Together me dazo o mohope ne, set to his on a chain to a nakango to resoe, back out yampi maleba. Eh? Sozoalo, a tigang or yampi ma boga. Mare, paye. A tigang or yampi lighter zoe, a mark on wally, the zoe lipi roma. The gown never a payama. A rather a mark on yampi yari. A tigang lambi or tripping lay, Sozoalo, yampi. Niani sound like Mizui. Dayons is saying a tea on a pianari, a rotna gong of yellow A tea or a yam delight is or no, trippy door a mug on a tease you better, my jamalabo. Dayons and tata raze, matu tabo a baye. Tomorrow, do leo sound it again, say tianiro, a low man lays at the low, a tin lazy domari. Todu, a duriga. Dag out the mutes ye, say at the bawago, so near on low. จะนอนลงมุสูเจ้าหนี้ในการอจอร์นตากองในเย่เสียใจจะพาวากูส่งเลี้ยงที่ชีทาวาริสุรีจะนอนเป็นลีอามาเมติเอริกลีเนส่งตัวมากูกูกูอัลลักฮามุสูที่อยากพาลาลูตบอบบอกที่ชีตัวลายยาบารุรีจากการอามาเมบีเปรตมีอาเช่กูเปรตมีอากูเจนสปีเกอร์การอสายสยามลีมาเย่มุสูนาวดานางมายาสุรีวุฒิรุสแลงกองลีพิบาริเช่กูโลอาเป็นนักเสงเกจารีเปรตมีอาลงโอเจสุทูเวตันชิบาริเช่